ມາຮອດສວນອີກແລ້ວພີ່ນ້ອງ ເຂົ້າສວນອີກແລ້ວເນາະ. ເຮົາກໍເກືອໝູແລ້ວ ເກືອໝູແລ້ວ ແລ້ວກໍຊິມາເກືອປາເນາະ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຄູ່ສູ່ຄົນເນາະ. ສະບາຍດີຍາມສາຍໆ ພີ່ນ້ອງ ມື້ນີ້ສາຍແດ່ ໄດ້ອອກມາສວນເນາະ ເພາະວ່າເຮັດວຽກຢູ່ເຮືອນ ແລ້ວກໍມື້ຄືນນີ້ເດິກເນາະ ຍ່າງສະຫຼອຍ ກໍເລີຍຕື່ນສາຍແດ່ ແລ້ວກໍລົດດູດສ້ວມ ເຂົາເຈົ້າມາດູດສ້ວມໃຫ້ນະ ແລ້ວກໍວຽກໃນເຮືອນໃນຊານນະ ພີ່ນ້ອງ ກໍເລີຍອອກມາຊ່ວຍນະ. ມື້ນີ້ວ່າຊິລົງຫ້ວຍພີ່ນ້ອງ ບໍ່ໄດ້ລົງຊ້ຳ ເພາະນ້ອງເມີນັດກັນກັບເຂົາວ່າຊິລົງຫ້ວຍ ມາແລ້ວ ແມ່ອຳລາໃຫ້ພາໄປລັບອີກແລ້ວ ໄປລັບຄົນອີກແລ້ວພີ່ນ້ອງ. ລັບໃຜກໍດຽວຖ້າຕິດຕາມເບິ່ງ ຂ້ອຍເປັນຄົນລົດໃຫ້ລາວອີກແລ້ວ. ມີຫົວອາຫານກໍຊິມີເມັດນ້ອຍ ເມັດໃຫຍ່ ເມັດກາງເນາະ ບອຍມີສາມຂະໜາດພີ່ນ້ອງເນາະ. ບອຍບໍ່ໄດ້ດູຄລິບເລີຍໃດ໋ມື້ວານນີ້ເນາະ FC ເປັນຫ່ວງນາງມີເງິນຫຼາຍຂະໜາດ ດ່າບອຍຊ້ຳ ຕີໝາ. ໂອ້ ຂ້ອຍຢາກຫົວເດ້. ແລ້ວກໍເປັນຫ່ວງນາງມີເງິນເນາະ ເພິ່ນຍ່າງມື້ຄືນ ບອຍຢ່າຕີນາງມີເງິນເດີ ນາງມີເງິນລາວບໍ່ຈັກຫຍັງ ລາວທຳລາຍໝາເຮັດຫຍັງຊີ້ນະ. ຂ້ອຍບໍ່ໄດ້ຕີມັນເດີພີ່ນ້ອງ ຂ້ອຍຊິບອກໃຫ້ເນາະ. ແລ້ວກໍບອກວ່າ ແລ້ວກໍມີ FC ອັນທີ່ວ່າເພິ່ນຮັກສັດນະພີ່ນ້ອງ ແມ່ນ ອັນນັ້ນກໍເຂົ້າໃຈຢູ່ພີ່ນ້ອງເນາະ ແຕ່ວ່າເຮົາກໍຕ້ອງດູສາເຫດນຳວ່າເປັນຫຍັງເຮົາຄືຕີເນາະ. ແລ້ວກໍບໍ່ແມ່ນຊິຕີພ່ຳເພື່ອ ບໍ່ແມ່ນຊິຈັກຕີໝາແລ້ວກໍຕີເດ້ ເພາະວ່າເຮົາກໍຕ້ອງມີວິທີລ້ຽງຂອງເຮົາເດ້ ມີວິທີສອນເນາະ. ແລະຄັນເປັນແບບນີ້ ມັນວິດເກີດເລື່ອງມານີ້ ເຮົາບໍ່ຕ້ອງຫ່ວງນະ ມີເງິນພີ່ນ້ອງ ບໍ່ໄດ້ຕີມົ້ວຊົ່ວຢູ່ແລ້ວ ແລ້ວກໍບໍ່ໄດ້ຕີໝາອີກເນາະ ຕີແຕ່ມື້ນັ້ນແຫຼະ ຕີກໍບໍ່ໄດ້ເອົາຢ່າງອື່ນ ບໍ່ໄດ້ເອົາໄມ້ເອົາຄ້ອນເອົານັ້ນນີ້ຕີມັນເດ້ ບອຍກໍເອົາມືບອຍນີ້ຕີເທື່ອດຽວນະ ແລ້ວກໍຈົບ ຕີສະເພາະຕອນເກີດເຫດເນາະ. ໄປໂທດໝາເຮັດຫຍັງ ຄືບໍ່ໂທດຄົນ ແມ່ນ ຄົນກໍໂທດຫັ້ນແຫຼະພີ່ນ້ອງ ແຕ່ວ່າເຮົາຕ້ອງເບິ່ງໃນສາເຫດວ່າມັນເປັນຫຍັງເນາະ. ສາເຫດກໍຄືເປັນຍ້ອນໝາພີ່ນ້ອງ ທີ່ເຮົາບໍ່ໃຫ້ມັນຍ່າງມັນແລ່ນ ເພາະວ່າຢ້ານມັນເມື່ອຍ ກໍຍ້ອນແພງມັນຫັ້ນແຫຼະ ມັນເມື່ອຍແລ່ນອອກນາ ກໍເລີຍໃຫ້ມັນຂີ່ລົດນຳ ຍ້ອນແພງມັນນະ ຢ້ານມັນເມື່ອຍ ບັດຈັ່ງວ່າໃຫ້ມັນຂີ່ນະພີ່ນ້ອງ. ຈັ່ງໃດກໍຂໍໂທດຂໍອະໄພຜູ້ທີ່ຮັກສັດເດີພີ່ນ້ອງເນາະ. ທີ່ຈິງບອຍເຮັດແນວນັ້ນກໍບໍ່ຖືກດອກ ແຕ່ວ່າບອຍກໍມີເຫດຜົນນະ ຕີມັນກໍຄືເຮົາຮູ້ສາເຫດແລ້ວວ່າເປັນຫຍັງລົດຄືລົ້ມເນາະ. ໜຶ່ງມາ ສາເຫດຄືນາງມີເງິນພີ່ນ້ອງ ໂດດລົດ ນັ່ງລົດຢູ່ດີນີ້ ແມ່ເພິ່ນກໍຂີ່ໄປດີໆ ໂດດລົດ ແລ້ວມັນກໍຢັນລົດເລີຍເດ້ ລົດມັນກໍເສຍຫຼັກ ແລ້ວມັນກໍແລ່ນມາຕັດລົດອີກ ບາດນີ້ລົດກໍເລີຍເສຍຫຼັກລົງເລີຍຊີ້ນະ. ສົມມຸດວ່າລົດໃຫຍ່ມາເນາະ ສົມມຸດລົດໃຫຍ່ມາ ເຂົາແລ່ນມານຳຫຼັງ ກໍຮູ້ຢູ່ວ່າລົດບ້ານເຮົາເຂົາແລ່ນໄວເດ້ພີ່ນ້ອງ ລົດໃຫຍ່ນີ້ເຂົາແລ່ນໄວ. ສົມມຸດວ່າລົ້ມປຸບ ລົດໃຫຍ່ມາເຂົາຢຽບ ໂອ້ຍ ບໍ່ຢາກຄິດສະພາບເດ້ພີ່ນ້ອງເນາະ ອັນຕະລາຍເດ້. ສາເຫດກໍຍ້ອນໝາພີ່ນ້ອງ ລາງຄົນກໍມັນບໍ່ໄດ້ເປັນຍ້ອນມັນ ອ້າວ ເປັນຍ້ອນເຮົາ ແມ່ນ ເປັນຍ້ອນເຮົາສອນ ເອົາມັນສອນນະກໍແມ່ນພີ່ນ້ອງ ແຕ່ວ່າຂ້ອຍກໍສອນມັນເດ້. ວິທີຂ້ອຍນະສອນໝາແຕ່ລະເທື່ອນະ ຊິມີແຕ່ແບບນີ້ພີ່ນ້ອງ. ເວລາສົມມຸດມັນເຮັດຜິດເນາະ ມັນເຮັດຜິດມາ ເຮົາກໍຮ້າຍມັນ ແລ້ວກໍເອົາມືເຮົານີ້ຕີມັນ. ສົມມຸດມັນໄປຄົບນັ້ນຄົບນີ້ນະ ມັນກໍເຊົາ. ນາງມີເງິນນະພີ່ນ້ອງ ກັບນາງເຂົ້າຫອມເຊົາໄດ້ທຸກມື້ນີ້. ແຕ່ກີ້ກັດກົງກັດເກີບ ຊິເວົ້າກັດນັ້ນກັດນີ້ ຢາກກັດຄົນ. ຮອບກ່ອນກໍເຄີຍກັດຄົນ ນາງມີເງິນ ເສຍເງິນໃຫ້ເຂົາອີກ 3000 ນາງມີເງິນພີ່ນ້ອງ ຫຼາຍເທື່ອແລ້ວນະ. ຄັນຂ້ອຍບໍ່ຮັກມັນອີ່ຫຼີ ປານນີ້ໄປຢູ່ນຳຫວຽດແລ້ວເນາະ. ຂ້ອຍກໍບໍ່ໄດ້ຕີມັນດອກ ຕອນນັ້ນແລ້ວນະ ຂ້ອຍກໍຕີແຕ່ຕອນນັ້ນແຫຼະ ຕອນທີ່ເກີດເຫດເນາະ. ໝາມັນຊິໄດ້ຈຳ ແລ້ວມັນກໍຊິໄດ້ຈື່ວ່າ ເອີ ເຮັດແນວນີ້ບໍ່ຖືກ ເຮັດແນວນັ້ນບໍ່ຖືກ ຊີ້ ຜູ້ເຈົ້າບໍ່ມັກ ຜູ້ເຈົ້າຮ້າຍ ຊີ້ເດ້. ກໍຊິປະມານນັ້ນພີ່ນ້ອງເນາະ. ແລ້ວກໍຂໍໂທດຂໍອະໄພນຳຜູ້ທີ່ຮັກສັດເນາະ ເພາະວ່າຖ້າເຮົາບໍ່ຕີມັນກໍບໍ່ຈື່ເດ້ພີ່ນ້ອງເນາະ. ແຕ່ນາງກໍຈື່ໄດ້ເດ້ບາດນີ້ ໝາມັນຊິຈຳໄດ້. ຄັນເລີກຈາກເກີດເຫດປຸບ ເມືອບ້ານນີ້ຫ້າມຕີໝາເນາະ ເພາະວ່າຕີໄປມັນກໍບໍ່ຈື່ເດ້ ເພາະວ່າມັນວິດເກີດເຫດແລ້ວ ໝາມັນກໍຊິຈຳໄດ້ແຕ່ສ່ຳນັ້ນລະ. ເບິ່ງປາຂ້ອຍພີ່ນ້ອງ. ນີ້ມະເກືອປາ ມາເບິ່ງວ່າປາຂ້ອຍໄປເບິດຫຼືຍັງເນາະ. ກໍປະມານນີ້ແຫຼະພີ່ນ້ອງເນາະ ກໍບໍ່ໄດ້ວ່າດຳມຸງດຳມາຫາຫຍັງດອກ. ນີ້ມາເບິ່ງປາຂອງຂ້ອຍພີ່ນ້ອງ ມີຫົວຫານ ມີສາມໄຊ ນີ້ໄຊນ້ອຍ ໄຊນ້ອຍໆ ພີ່ນ້ອງ ກັບໄຊກາງ ກັບໄຊໃຫຍ່. ໄຊຂອງຫົວຫານນັ້ນ CP ພີ່ນ້ອງ ຂອງປາດຸກເນາະ FC ເພິ່ນບອກວ່າໄຊຂອງປາດຸກມັນຈັ່ງໃຫຍ່ໄວ ກໍເລີຍເອົາມາລອງເບິ່ງເນາະ. ນີ້ ໂອ້ ປາເຂົາຍັງຫຼາຍຢູ່ເລີຍພີ່ນ້ອງ ຂ້ອຍອ້ອມແຍງໄວ້ມັນບໍ່ໄດ້ອອກເນາະ. ປາຕະພຽນ ໄດ້ກໍຂໍໂທດຂໍອະໄພຜູ້ທີ່ບໍ່ຮັກສັດເດີພີ່ນ້ອງ ແລ້ວກໍບໍ່ຕ້ອງຫ່ວງນະ ມີເງິນເນາະ ບໍ່ໄດ້ຕີແລ້ວ ຕີແຕ່ມື້ເກີດເຫດແລ້ວກໍພໍເນາະ ສອນເພິ່ນປະມານນີ້ແຫຼະ. ເພາະວ່າຂ້ອຍບໍ່ແມ່ນຊິຄົນແບບຕີມົງຕີໝາ ເລ່ນໆຫົວໆ ບໍ່ໄດ້ພີ່ນ້ອງ ເຮົາຕ້ອງສອນເພິ່ນຍາມເພິ່ນເຮັດຜິດ. ແຕ່ວ່າວິທີສອນຂ້ອຍກໍຄືເວລາເກີດເຫດ ສົມມຸດວ່າໝາມັນຜິດເນາະ ເຮັດບໍ່ຖືກ ເຮົາກໍຕ້ອງຕີ ແຕ່ວ່າເຮົາກໍບໍ່ໄດ້ໃຊ້ໄມ້ໃຊ້ຄ້ອນ ເຮົາເອົາມືຕີເອົາ ເຮົາພີ້ລະເຈັບ ໝາບໍ່ເຈັບດອກ ຄັນເອົາມືຕີນະ. ໝາກໍຊິໄດ້ຈຳພີ່ນ້ອງນະ ມີເງິນຂ້ອຍນະ ມີແຕ່ເຮັດແນວນີ້ແຫຼະພີ່ນ້ອງ ເວລາໄປຄົບເກີບຄົບຄົນ ແຕ່ກີ້ກໍຄົບຄົນ ຂ້ອຍພາເຂົາເຈົ້າໄປສັກຢາສອງເທື່ອ ຄົບມາແລ້ວສອງຄົນນະ ມີເງິນນະ ຄົນເຂົ້າມາເຮືອນເຂົ້າມາຫຍັງ ຂ້ອຍເສຍເງິນເນາະ ເປັນຄົນບໍ່ຮັກສັດອີ່ຫຼີ ເຂົາແລກຫວຽດແລ້ວພີ່ນ້ອງ. ແລ້ວກໍຂ້ອຍ FC ເວົ້ານະ ຂ້ອຍກໍບໍ່ວ່າຫຍັງດອກພີ່ນ້ອງ ກໍແມ່ນຄວາມເພິ່ນຢູ່ດອກ ແຕ່ວ່າຂ້ອຍກໍມີວິທີລ້ຽງຂອງຂ້ອຍເດ້ ແລ້ວຂ້ອຍກໍບໍ່ໄດ້ຕີມັນແບບມົ້ວຊົ່ວ. ຂ້ອຍກໍເຂົ້າໃຈຄົນຮັກສັດຢູ່ພີ່ນ້ອງ ແຕ່ວ່າບາງເມ້ນກໍເວົ້າຂ້ອຍເກີນໄປພີ່ນ້ອງເອີຍ ຄົນທີ່ບໍ່ມັກຂ້ອຍນະ ຝາກເຖິງຄົນທີ່ບໍ່ມັກຂ້ອຍເດີ ຂ້ອຍບໍ່ວ່າຫຍັງເຈົ້າດອກ ແຕ່ວ່າຢ່າເອົາແບບເລື່ອງອື່ນມາເວົ້າມາປົນເປີກັນກັບເລື່ອງນີ້ເນາະ. ເຫັນເຮົາເຮັດແບບນີ້ແລ້ວວ່າເຮົາບໍ່ດີແນວນັ້ນແນວນີ້ ວ່າເຮົາຊົ່ວ ວ່າເຮົາແນວນັ້ນແນວນີ້ ເອົາມາເປັນຂໍ້ອ້າງແບບເພື່ອຊິມາດ່າເຮົາຈັ່ງຊີ້ນະ ລໍຊ້ຳເຮົາຈັ່ງຊີ້ນະ. ແລ້ວກໍມີເມ້ນວ່າ ບັກອັນນີ້ມັນຊົ່ວ ເພິ່ນວ່າ ມັນຊົ່ວອີ່ຫຼີ ເພິ່ນວ່າ. ເອົ້າ ເວົ້າຄືສ່ຽວນີ້ເນາະ ເຮັດຄືຮູ້ຈັກກັນແບບສະໜິດສະໜົມ ຮູ້ຈັກນິໄສໃຈຄໍເຮົາ ເຄີຍຢູ່ນຳເຮົາ ຮູ້ຈັກ. ຂ້ອຍກໍບໍ່ໄດ້ວ່າອີ່ຫຍັງດອກພີ່ນ້ອງ ຂ້ອຍກໍບໍ່ໄດ້ວ່າເຂົາເວົ້າຜິດດອກ ຂ້ອຍກໍບໍ່ໄດ້ເຄີຍວ່າຂ້ອຍດີດອກ ຂ້ອຍບໍ່ໄດ້ເຄີຍຍ້ອງຍໍເຈົ້າຂອງ. ຕັ້ງແຕ່ຢູ່ນີ້ມາເຮັດຄລິບມານີ້ ບໍ່ໄດ້ເຄີຍວ່າເຈົ້າຂອງດີຈັກເທື່ອເດ້ ຂ້ອຍກໍຄົນຜູ້ໜຶ່ງ ມີດີມີຊົ່ວຄືກັນ. ຂ້ອຍນີ້ບໍ່ມັກຢ່າງໜຶ່ງນະພີ່ນ້ອງ ຄົນທີ່ບໍ່ໄດ້ຮູ້ຈັກກັນແລ້ວເວົ້າກັນບໍ່ມ່ວນນະ ແລະຂ້ອຍບໍ່ມັກ ນິໄສຂ້ອຍ ມັນຄົນບໍ່ສະໜິດກັນແລ້ວແບບເວົ້າບໍ່ມ່ວນ ບັກມຶງກູນີ້ບໍ່ ບໍ່ໄດ້ຮູ້ຈັກກັນ ບໍ່ໄດ້ສະໜິດກັນ ຂ້ອຍບໍ່ມັກເດ້. ປະມານນີ້ພີ່ນ້ອງ ປາຂ້ອຍກໍເຫຼືອສ່ຳນີ້ແຫຼະເນາະ. ເວົ້າເລື່ອງສ່ຳນີ້ແຫຼະພີ່ນ້ອງເອີຍ FC ເປັນຫ່ວງເລື່ອງນາງມີເງິນເນາະ ບໍ່ໄດ້ຕີເດີພີ່ນ້ອງເອີຍ. ດຽວຊິວ່າ ໂອ້ຍ ຢ້ານມີເງິນບໍ່ ຕີອີກແທ້ໆ ເພິ່ນວ່າ. ຕີສະເພາະຕອນເກີດເຫດເດີພີ່ນ້ອງ ເວລາກັດນັ້ນກັດນີ້ເນາະ ຍອມຮັບເລີຍວ່າບອຍກໍຕີຢູ່ ແຕ່ວ່າເອົາມືຕີເອົາ ບໍ່ເຄີຍເອົາໄມ້ເອົາຄ້ອນເລີຍ. ຂ້ອຍກໍແພງໝາຂ້ອຍຄືກັນເລີຍ ເພາະຂ້ອຍກໍລ້ຽງມັນເປັນລູກຂ້ອຍ ມັນບໍ່ຖືກບໍ່ດີກໍສອນມັນ. ຂ້ອຍເຄີຍສອນມັນແນວນີ້ພີ່ນ້ອງ ແຕ່ເກົ່າມັນກັດຄົນ ຂ້ອຍກໍສອນແນວນີ້ ເອົາມືຕີປາກມັນ ມັນກໍເຊົາ ກໍບໍ່ກັດຄົນເລີຍຊຸມື້ນີ້. ຄັນຄົນອື່ນເຂົາແລກຫວຽດນະພີ່ນ້ອງ ຄັນມັນໄປກັດຄົນ ເສຍເງິນສັກຢາໃຫ້ເຂົາກໍເທື່ອລະ 3000 ບໍ່ແມ່ນຖືກໆເດ້. ນີ້ແຫຼະພີ່ນ້ອງ ບອຍກໍເລີຍຊິມາບອກ FC ເນາະວ່າບອຍບໍ່ໄດ້ຕີມັນເດີ ບໍ່ໄດ້ຕີມັນແລ້ວ ຕີສະເພາະຍາມເກີດເຫດ. ແຕ່ວ່າມັນກໍບໍ່ໄດ້ເຮັດຫຍັງດອກ ຊຸມື້ນີ້ມັນກໍເຊົາແລ້ວ ຄົບຄົນກໍເຊົາຄົບຄົນ ຄົບນັ້ນຄົບນີ້ ແລ້ວບອຍກໍໃຊ້ວິທີນີ້ແຫຼະ ມັນກໍຈື່ວ່າຜູ້ເຈົ້າຮ້າຍ ຜູ້ເຈົ້າບໍ່ມັກແບບນີ້ນະ. ແຕ່ກໍມັນຄົບຄົນ ບໍ່ໄດ້ຕີມັນ ມັນກໍຍັງຄົບອີກຫັ້ນເດ້. ແຕ່ກ່ອນນະຄົບໝູ່ບ່າວອ້ອຍເນາະ ນາງມີເງິນນະ ໝູ່ບ່າວອ້ອຍເຂົ້າມາເຮືອນນີ້ແຫຼະ ແລ້ວມັນກໍຄົບ ກໍພາເຂົາໄປສັກຢາ ບໍ່ໄດ້ຕີໝາ. ບັດພໍຕໍ່ມາອີກ ຄົນມານາອີກ ກໍຄົບເຂົາອີກບາດນີ້ຫັ້ນນະພີ່ນ້ອງ. ນາງມີເງິນນະ ເສຍເງິນໃຫ້ເຂົາອີກ 3500 ໃຫ້ເຂົາໄປສັກຢາສອງລອບ ບໍ່ໄດ້ຕີມັນ ຮ້າຍມັນຊື່ໆ. ບາດນີ້ແຫຼະ ບ່າວອ້ອຍຄຽດນະ ເພາະວ່າຕອນນັ້ນ ໂອ້ ເຮັດແນວໃດເດ້ ມັນຄົບຄົນ ອັນນີ້ມັນເຄີຍຄົບ ມັນຢາກຄົບຕະຫຼອດເດ້. ແລ້ວບາດນີ້ກໍເລີຍຕີມັນບາດນີ້ ແຕ່ວ່າບໍ່ໄດ້ຕີມັນພ້ຳເພື່ອເດ້ ຕອນມັນຄົບຄົນພີ່ນ້ອງ. ບາດນີ້ມັນມາຄົບຄົນອີກ ແຕ່ວ່າບໍ່ເຂົ້າ ກໍເລີຍມືແລະຕີປາກມັນ ຈັບມັນແລ້ວກໍມືຕີປາກມັນ ເອົາມືຕີປາກມັນ ຖືກແຂ້ວມັນເລືອດມືແລ້ວເຈັບຈົນຢາກຕາຍ ແລ້ວມັນກໍເຊົາພີ່ນ້ອງ. ວິທີນີ້ນະ ຕີຕອນເກີດເຫດແມ ເວລາຕອນມັນເຮັດຜິດໃໝ່ໆນີ້ ຕີມັນ ຕີປາກມັນ ຕອນມັນຄົບຄົນນະ ເຊົາເລີຍ ມັນກໍບໍ່ຄົບຄົນຊຸມື້ນີ້. ເອີ້ນບອກມັນກໍເຊົາເລີຍ ມັນຮູ້ຈັກເດ້ພີ່ນ້ອງ ໝາ ບໍ່ແມ່ນມັນບໍ່ຮູ້ເດ້. ຂ້ອຍກໍເລີຍໃຊ້ວິທີນີ້ກັບມັນເນາະ ມັນກໍໄດ້ຜົນມາຕະຫຼອດເລີຍ. ຄັນແມ່ນບໍ່ໄດ້ຜົນ ຢ້ານໄດ້ແລກຫວຽດຕັ້ງແຕ່ພຸ້ນແລ້ວ ເພາະວ່າມັນຄົບຄົນເດ້ພີ່ນ້ອງ ມັນບໍ່ໄຫວເດ້. ປະມານນີ້ເນາະພີ່ນ້ອງ ອະທິບາຍໃຫ້ທຸກຄົນເຂົ້າໃຈເນາະ ເພາະວ່າເຮົາບໍ່ໄດ້ຕີໄດ້ຂ້າມັນຫັ້ນນະ ຄວາມໝາຍຄືເຮົາບໍ່ໄດ້ວ່າທາລຸນນະກຳຈົນແບບວ່າມັນເຈັບເລືອດຕົກຢາງອອກເດ້. ບ່າວອ້ອຍຕີກໍເອົາມືບ່າວອ້ອຍເອງຕີ ບໍ່ໄດ້ແບບໃຊ້ໄມ້ໃຊ້ຄ້ອນດອກ. ແຕ່ກໍບໍ່ຕ້ອງຫ່ວງ ນາງມີເງິນພີ່ນ້ອງ ນາງສະບາຍດີ ກິນເຂົ້າກັບປີ້ງຊີ້ນ ຕັບໄກ່ກິນດີກວ່າຂ້ອຍອີກ ບໍ່ຕ້ອງຫ່ວງດອກ. ນີ້ ຢູ່ກັບທຳມະຊາດ ບຳບັດຈິດໃຈ. ຂ້ອຍຊິມາຕຶກປາປີ້ງອີກຢູ່ພີ່ນ້ອງ ປານິນ ປາເຂັງ ປາເຂັງນີ້ແຊບ ມັນຄືວ່າແຊບແຮງເລີຍເດີພີ່ນ້ອງ. ນີ້ມັນຈ່ວຍໆເນາະ ປີ້ງກິນມື້ນັ້ນ. ຊ່ຳຊິກິນ ໄປ ຊິພາໄປເບິ່ງປາດຸກ. ເດີພີ່ນ້ອງ ດຽວຊິພາໄປເບິ່ງປາດຸກເນາະ. ບ້ານສວນຂ້ອຍກໍຕັດຫຍ້າຢູ່ແລ້ວ ມື້ວານນີ້ກໍຕັດຫຍ້າຢູ່ບ້ານຈົນມືດ. ສະລອຍກວດເຮືອນຢູ່ບ້ານພຸ້ນແຫຼະ. ດຽວຊິໃຫ້ເບິ່ງປາດຸກບ່າວອ້ອຍເນາະ ກຳລັງໃຫຍ່ຢູ່ ຖ້າກິນຢູ່ຈວບໆ ຈວບໆຢູ່ເດນີ້. ແບບຄືວ່າມັນໄປນີ້ແຫຼະ ເຫຼືອຢູ່ຫ້າຫົກໂຕເນາະ. ນີ້ເຫັນແຕ່ຫາງ ກີ້ນີ້ເຫັນແຕ່ຫາງແລ້ວເມື່ອກີ້. ນີ້ ຕຶບ ນີ້ປາດຸກໝັກໃນຫົວອາຫານປາດຸກ. ປາດ ໃຫຍ່ແລ້ວເດີພີ່ນ້ອງ ຜູ້ ເຖົ້າມາລາໃຫ້ຂ້ອຍພາໄປລັດອັນນັ້ນອີກແລ້ວພີ່ນ້ອງ ຈັກໜ້ອຍເນາະເພິ່ນວ່າ ຊິເມືອແຕ່ງໂຕຢູ່ ອາບນ້ຳແຕ່ງໂຕຢູ່. ຂ້ອຍຕ້ອງເປັນຄົນ ເປັນອັນນັ້ນໃຫ້ແມ່ເຖົ້າຂ້ອຍອີກແລ້ວພີ່ນ້ອງ ຜູ້ຮັບຜູ້ສົ່ງໃຫ້ເພິ່ນອີກແລ້ວ. ດຽວໃຜຊິມາ ດຽວຖ້າລໍຕິດຕາມເບິ່ງພີ່ນ້ອງ ຊິຂຶ້ນໄປຮັບຢູ່ສະຫວັນພຸ້ນລະ ເພິ່ນບອກຂ້ອຍມື້ກີ້ນີ້. ສະລອຍກໍຊິຂຶ້ນຢູ່ຄືວ່າ. ແລ້ວກໍບໍ່ວ່າຢາກເວົ້າເລື່ອງໜຶ່ງພີ່ນ້ອງເນາະ ທີ່ບາງເທື່ອ FC ເພິ່ນເຂົ້າມາເບິ່ງໃໝ່ເນາະ ເພິ່ນບໍ່ເຂົ້າໃຈເນາະ ເລື່ອງທີ່ວ່າ ບ່າວອ້ອຍເວົ້າບໍ່ມ່ວນແນວນັ້ນແນວນີ້ເນາະ ກັບເລື່ອງກັບແມ່ເຖົ້າຂ້ອຍນະ ກັບແມ່ເຖົ້າອຳມາລານະ. ຂ້ອຍຢາກໃຫ້ມອງວ່າມັນເປັນແຄ່ຄອນເທັນເດີພີ່ນ້ອງ ມັນເປັນແຄ່ການສະແດງຊື່ໆເດີ. ເພາະວ່ານິໄສຂ້ອຍອີ່ຫຼີ ຂ້ອຍຊິບໍ່ຄ່ອຍເວົ້າ ຂ້ອຍຊິບໍ່ຄ່ອຍມັກອັນນັ້ນອັນນີ້ກັບລາວເດ້. ຂ້ອຍຊິແບບປົກກະຕິນະພີ່ນ້ອງເນາະ. FC ຫຼາຍຄົນທີ່ມານີ້ກໍມານີ້ ແລ້ວກໍບໍ່ໄດ້ວ່າແຕ່ເລື່ອງຂ້ອຍກັບແມ່ເຖົ້າຂ້ອຍດອກພີ່ນ້ອງເນາະ. ຊີວິດຈິງເຮົາກັບໃນກ້ອງມັນບໍ່ຄືກັນເດີພີ່ນ້ອງເນາະ. ມັນຄົນລະແບບເລີຍເນາະ. ເພາະວ່າ ຂ້ອຍກໍຊີວິດຈິງ ຂ້ອຍຊິບໍ່ຄ່ອຍໄດ້ເວົ້າໄດ້ຫຍອກເພິ່ນດອກ ຊິບໍ່ຄ່ອຍໄດ້ອັນນັ້ນອັນນີ້ກັບເພິ່ນດອກ ກັບແມ່ເຖົ້າອຳມາລາເນາະ. ສະເພາະຕອນເຮັດຄລິບນຳກັນກັບເຮັດຄອນເທັນເດີພີ່ນ້ອງເນາະ. ບາງເທື່ອບໍ່ໄດ້ເວົ້າ ລາວກໍບອກໃຫ້ເວົ້າຊີ້ເດ້ ໃຫ້ມັນເປັນຄອນເທັນ ໃຫ້ມັນແບບສະໜຸກສະໜານ ແບບວ່າແມ່ເຖົ້າກັບຫຼານເຂີຍຈັ່ງຊີ້ນະ ລູກເຂີຍປາກໝາກັບແມ່ເຖົ້າປາກແຊບຈັ່ງຊີ້ນະ ປະມານນັ້ນ. ເຮັດຄອນເທັນກັບເພິ່ນຊື່ໆ ເພິ່ນບອກໃຫ້ເຮັດ ເພາະວ່າວິວດີ ກະແສດີ FC ມັກຈັ່ງຊີ້ນະ. ບາງເທື່ອ FC ຜູ້ເຂົ້າມາເບິ່ງໃໝ່ ເພິ່ນກໍຊິວ່າ ເອົ້າ ລູກເຂີຍຄືເວົ້າແນວນີ້ກັບແມ່ເຖົ້າຈັ່ງຊີ້ນະ ພີ່ນ້ອງເນາະ. ປະມານນີ້ພີ່ນ້ອງ ບໍ່ໄດ້ວ່າມາແກ້ໂຕຫຍັງດອກ ແຕ່ວ່າມັນເປັນແຄ່ຄອນເທັນເດ້ພີ່ນ້ອງ. ແຕ່ວ່າຊີວິດຈິງເນາະ ມັນຊິແບບຄົນລະແບບກັນເນາະ. ຄືຂ້ອຍກໍຢູ່ກັບລາວນີ້ມາ ກໍຂ້ອຍລະສະໜິດກັບແມ່ເຖົ້າທີ່ສຸດ ທີ່ເວົ້າປຶກສາຫາລືກັນທຸກຢ່າງໄດ້ກັບລາວ ຕ່າງແຕ່ວ່າບໍ່ໄດ້ເຄີຍເວົ້າຫຍອກເວົ້າກະແທກກະທັງກັບລາວເດ້ ມີແຕ່ເວົ້າກັນປົກກະຕິແນວນີ້ແຫຼະ ບໍ່ໄດ້ຄືກັນໄດ້ກັບໜ້າກ້ອງເນາະ. ມັນເປັນແຄ່ຄອນເທັນພີ່ນ້ອງ ຫຼືວ່າບໍ່ໃຫ້ເວົ້າກັບໃຜຄືກັນ ເວົ້າຫຍອກເວົ້າຫົວນະ ຄືມັນເປັນແຄ່ຄອນເທັນເດີພີ່ນ້ອງ. ຊີວິດຈິງບໍ່ໄດ້ແບບວ່າຕະຫຼົກປານນັ້ນ ແລ້ວກໍບໍ່ໄດ້ແບບເວົ້າກັນປານນັ້ນເດ້ ແທບຊິບໍ່ໄດ້ເວົ້າກັນຊ້ຳຈັ່ງຊີ້ນະ. ປາດຸກ ປາອີສົບຂ້ອຍກໍເລີ່ມໃຫຍ່ແລ້ວເດ້ ປາອີສົບສອງຖົງຄືວ່າ ປະມານນີ້ພີ່ນ້ອງເນາະ ຊີວິດບອຍກໍປະມານນີ້ແຫຼະ. ບອຍຢາກໃຫ້ມອງວ່າມັນເປັນແຄ່ຄອນເທັນພີ່ນ້ອງເນາະ ອີ່ຫຍັງຄືກັນເນາະ ເໝືອນທຸກຄົນນີ້ແຫຼະ ມາທ່ຽວມາຫຼິ້ນຈັ່ງຊີ້ນະ ມັນບໍ່ໄດ້ຄືໃນຄລິບເດີພີ່ນ້ອງ ເພາະວ່າເຮົາກໍແຄ່ເຮັດຄອນເທັນເນາະ ແລ້ວກໍເປັນເລື່ອງປົກກະຕິຂອງຄົນເຮັດຄລິບຫັ້ນນະພີ່ນ້ອງ ແຕ່ວ່າເຮົາພັດຂາຍຊີວິດເຮົາຊີ້ນະ ເຮົາເຮັດຄລິບກໍຄືຂາຍຊີວິດ ວິຖີຊີວິດຂອງເຮົານະ ແບບວ່າກໍເປັນຕາມທີ່ເຫັນເຮົາໃນຄລິບນີ້ເນາະ ແຕ່ວ່ານິໄສແຕ່ລະຄົນກໍມັນຊິບໍ່ຄືໃນຄລິບເນາະ ໃນຄລິບເຮົາກໍຊິເວົ້າໃຫ້ແບບວ່າ ໃຫ້ມັນແບບມີສີສັນຈັ່ງຊີ້ນະ ປະມານນັ້ນ. ແຕ່ວ່າຄັນເຮົາຢູ່ນຳກັນອີ່ຫຼີ ເຮົາກໍເວົ້າກັນປົກກະຕິພີ່ນ້ອງ ບໍ່ໄດ້ຕະຫຼົກເຮຮາກັນປານນັ້ນດອກພີ່ນ້ອງ. ຄືແມ່ເຖົ້າອຳລາຂ້ອຍ ລາວກໍໜ້າກ້ອງລາວກໍຊິອີກແບບໜຶ່ງ ພໍຫຼັງກ້ອງຢູ່ກັບໝູ່ກັບຄູ່ ລາວກໍບໍ່ໄດ້ເຄີຍວ່າເວົ້າກະແທກແດກດັງໃສ່ໝູ່ໃດ ທີ່ລາວເວົ້ານັ້ນກໍແຄ່ຄອນເທັນຊື່ໆ ພີ່ນ້ອງ. FC ລາງຄົນມາ ເອົ້າ ຜູ້ເຂົາເຈົ້າມາເຫັນຕົວຈິງ ເອົ້າ ອຳມາລາຄືບໍ່ເຫັນເວົ້າໂປກໆເປກໆຫັ້ນນະ ຄືມາງ່ອມມາແງ່ມຢູ່ ມາງ່ອມມາແງ່ມ ບໍ່ປາກບໍ່ເວົ້າຈັ່ງຊີ້ນະ. ລາວກໍເປັນອັນນັ້ນແຫຼະພີ່ນ້ອງ ລາວຊິເປັນຄົນແບບບໍ່ປາກບໍ່ເວົ້າ ດຽວນີ້ມາງ່ອມມາແງ່ມຜູ້ດຽວຫັ້ນລະ. ແຕ່ວ່າຄັນເວົ້າໃນຄລິບ ລາວກໍຊິເວົ້າໂປກໆ ດ່າໝູ່ດ່າຄູ່ ດ່າຜູ້ນັ້ນຜູ້ນີ້ຈັ່ງຊີ້ນະ ລາວເວົ້າເຮັດຄລິບລາວຊື່ພີ່ນ້ອງ ທີ່ຈິງລາວກໍບໍ່ໄດ້ແນວນັ້ນດອກເນາະ. ນັ້ນແຫຼະ ບອຍກໍເລີຍຢາກໃຫ້ມອງວ່າ ເຮົາຢ່າຟ້າວຕັດສິນແບບ ຢ່າຟ້າວຕັດສິນໂດຍທີ່ເຮົາແບບບໍ່ໄດ້ຮູ້ຈັກເຂົາດີນະພີ່ນ້ອງ ບໍ່ໄດ້ສະໜິດກັບເຂົາ ບໍ່ໄດ້ຮູ້ຈັກນິໄສໃຈຄໍເຂົາດີ ເພາະວ່າເຮົາບໍ່ໄດ້ສະໜິດນະ ເຮົາເວົ້າບໍ່ໄດ້ເດ້ວ່າເຮົາຮູ້ສະໜິດຮູ້ຈັກເຂົາດີເດ້. ນອກຈາກເຮົາຮູ້ຈັກເຂົາ ສະໜິດເຂົາ ຢູ່ກັບເຂົານັ້ນແຫຼະ ຈັ່ງຊິຮູ້ເນາະ. ເລື່ອງທີ່ບອຍອັນຕີນາງມີເງິນກໍປະມານນັ້ນແຫຼະພີ່ນ້ອງເນາະ. ຈັ່ງໃດກໍຂໍໂທດຂໍອະໄພ FC ເດີເນາະ ຜູ້ທີ່ຮັກສັດ ແຕ່ວ່າຂ້ອຍກໍມີວິທີລ້ຽງລູກຂອງຂ້ອຍແບບນີ້ເດ້. ສະເພາະໝາເດີພີ່ນ້ອງ ບໍ່ແມ່ນລ້ຽງລູກເດ້ ສະເພາະໝານະ. ຫຼາຍຄົນວ່ານາງມີເງິນມັນບໍ່ຈັກຫຍັງດອກ ມັນກໍເຮັດໄປນັ້ນ ມັນຮູ້ຈັກເດ້ພີ່ນ້ອງ. ນາງມີເງິນລາວສະຫຼາດເດ້ ເຮົາເວົ້າເທື່ອດຽວກໍຮູ້ແລ້ວ ເຮົາເວົ້າອີ່ຫຍັງຮູ້ເລື່ອງເບິດ. ຂ້ອຍບໍ່ໄດ້ຕີມັນພ້ຳເພ້ອດອກ ມື້ນີ້ກໍຕີແຕ່ມື້ເກີດເຫດແລ້ວກໍແລ້ວເນາະ. ບາງຄົນເຂົ້າມາເບິ່ງໃໝ່ ພັດວ່າບໍ່ເຂົ້າໃຈຫັ້ນນະ. ດຽວຊິກັບກ່ອນພີ່ນ້ອງ ບັດນີ້ເນາະ ປະມານນີ້ເນາະພີ່ນ້ອງ. ດຽວຊິກັບກ່ອນ ເບິ່ງໃນບ້ານສວນຂ້ອຍ. ເກືອປາຢູ່ບ້ານສວນຈ້າ. ດຽວຊິໄປຮັບ ພາແມ່ເຖົ້າຂ້ອຍໄປຮັບແຂກເພິ່ນອີກກ່ອນ. ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ຜູ້ໃດມາກໍດຽວຖ້າລໍຄລິບເບິ່ງເນາະ. ໄປແລ້ວພີ່ນ້ອງ ສະບາຍດີ.